ໂອ້ໂຫ ທຸກຄົນ ໂອ້ໂຫ ບອກເລີຍວ່າກອງທັບອາກາດໄທໂຊໂຫດ ພ້ອມ ພ້ອມສະເໝີ. ມື້ນີ້ທຸກຄົນ ກິບເພັນ ແລ້ວກໍ F-16 ຄວາມໂຫດຂອງທັບຟ້າໄທ ບ່າວພິມຈະພາທຸກຄົນໄປເບິ່ງວ່າຈະດຸເດືອດເຜັດມັນຂະໜາດໃດ ທີ່ວ່າມີການບິນຂຶ້ນໂຊ ແຕ່ລະທ່ວງທ່າລີລາຂອງນັກບິນ F-16 ແລ້ວກໍກິບເພັນ ທຸກຄົນ ບອກເລີຍວ່າໜ້າກົວມາກ. ນີ້ຄື F-16 ຂອງປະເທດໄທ ແລ້ວກໍກິບເພັນຂອງກອງທັບອາກາດໄທ ທຸກຄົນ. ຂໍຂອບຄຸນອີກຕື່ມຄັ້ງໜຶ່ງທີ່ວ່າພີ່ນ້ອງຊາວໄທ ແລ້ວກະຫຼາຍໆຄົນເຂົ້າມາເບິ່ງຄລິບຂອງຄົນພິມ ທຸກຄົນ. ເຊິ່ງວ່າຊ່ວງນີ້ກະອາດຈະມີຄວາມຕຶງຄຽດໄດ້ນິດໜ້ອຍນະ ຢູ່ທີ່ບໍລິເວນຊາຍແດນຂອງເມືອງໄທ ທຸກຄົນ. ແຕ່ວ່າມື້ນີ້ບ່າວພິມຂໍເອົາຄລິບຂອງກິບເພັນ ເພາະວ່າບໍ່ໄດ້ທຳມານານແລ້ວ ທຸກຄົນ ກະຄິດເຖິງນະ ຢາກເອົາຄລິບຂອງເຄື່ອງບິນລົບກິບເພັນ ແລ້ວກໍ F-16 ຂອງທັບຟ້າໄທ ທຸກຄົນ ຫຼືວ່າກອງທັບອາກາດໄທນັ້ນເອງ. ໄປ ທຸກຄົນ ເຮົາໄປເບິ່ງຄລິບກັນເລີຍວ່າຈະໂຫດຫ້ຽມຂະໜາດໃດ. ໄປເລີຍຈ້າ. ມາເລີ່ມກັນເລີຍທຸກຄົນນະ. ເລີ່ມແລກ ບ່າວພິມຂໍຈັດເຄື່ອງບິນກິບເພັນກັນກ່ອນ ເຊິ່ງວ່ານີ້ກໍຍັງເປັນເຄື່ອງບິນກິບເພັນລຳທີ່ວ່າຈັດການສຸດແລ້ວນະທຸກຄົນ ປ່ອຍໄຂ່ວາງໄຂ່ລອບແລກນັ້ນ. ນີ້ຄືມາເບິ່ງຄວາມສາມາດການບິນໂຊນະ ຄວາມພ້ອມ ບອກເລີຍວ່າຕອນນີ້ພ້ອມ ພ້ອມ ພ້ອມມາກໆ ທຸກຄົນ ພ້ອມມາກ. ນີ້ ບິນເຫາະເຫີນເດີນອາກາດ ທຸກຄົນ ຢ່າງໂຫດ ບອກເລີຍວ່າຢ່າງໂຫດ. ຄວາມເລັວນີ້ກໍບໍ່ໃຫ້ພູດເຖິງເລີຍທຸກຄົນ. ນີ້ ດູຄວາມສາມາດຂອງກິບເພັນກັນກ່ອນ ບໍ່ວ່າຈະເປັນທ່າຕີລັງກາ ໝູນ 350 ອົງສາ ໝູນ 100 ອົງສາ 1000 ອົງສາ ກໍວ່າໄປທຸກຄົນ. ແຕ່ລະທ່າແຕ່ລະລີລາ ດູ ນີ້ທຸກຄົນ ນີ້ໝູນກັບບັດກັບດ້ານນະ ເອົາດ້ານຫຼັງຂອງເຄື່ອງບິນລົງສູ່ພື້ນດິນ. ໂອ້ໂຫ ທຸກຄົນ ບອກເລີຍວ່າກອງທັບໄທ ຫຼືວ່າກອງທັບອາກາດໄທນີ້ແບບພ້ອມສຸດໆ. ຫຼັງຈາກທີ່ລ່າສຸດກໍມື້ວານນີ້ກໍບ່າວພິມກໍໄດ້ດູຂ່າວຢູ່ນະທຸກຄົນວ່າ ມີທະຫານນາຍໜຶ່ງຂອງເມືອງໄທກໍຢຽບກັບຂອງ ລບ ນະທຸກຄົນ ກໍຖືວ່າເສຍຂາໄປ. ບ່າວພິມກໍຂໍສະແດງຄວາມເສຍໃຈໄປນຳນະ ຈັ່ງໃດກໍຂໍໃຫ້ຫາຍດີເລັວໆ ໃຫ້ຫາຍເລັວວັນເລັວຄືນນະ. ນີ້ທຸກຄົນ ຄວາມນິ່ງ ທີ່ຈິງນີ້ມັນເລັວສຸດໆ ໄວສຸດໆ ທຸກຄົນ. ພາບໂຕນີ້ ມາເບິ່ງໃກ້ໆກັນ ຖືວ່າຕອນນີ້ກະເມືອງໄທກະສັ່ງມາເພີ່ມນະທຸກຄົນ ແຕ່ວ່າພິມບໍ່ແນ່ໃຈວ່າມາເຖິງແລ້ວຫຼືບໍ່ ລັອດໃໝ່ກໍຄືກິບເພັນ ທີ່ວ່າມີການສັ່ງເພີ່ມ. ນີ້ຄືລຳເກົ່ານະທຸກຄົນ ມີການບິນໂຊ. ວ້າວ ສຽງນີ້ບໍ່ຢາກຈະພູດເຖິງເລີຍ ຫຼາຍຄົນກະຢູ່ໃກ້ ຫຼືວ່າເຄີຍໄດ້ໄປເຫັນກະຄົງຈະຮູ້ແລ້ວນະ ສຽງຄຳລາມແຮງ. ນີ້ເລີຍທຸກຄົນ ນີ້ຄືຊຸດທີ່ວ່າມີການໂຊນະ ກໍຄືລຸ້ນນີ້ເລີຍທີ່ວ່າເມືອງໄທຈະໄດ້ໃໝ່ໆ ຫຼືວ່າລ່າສຸດນະທຸກຄົນ. ນີ້ເຂົາວ່າເປັນຄ້າຍໆກັບເປັນເດໂມບໍ ເປັນກິບເພັນຕົວໃໝ່ຕົວຢ່າງທີ່ວ່າມາວາງ ມາໂຊໃຫ້ພີ່ນ້ອງຊາວໄທໄດ້ເຫັນ ແລ້ວກະໄປເບິ່ງໃກ້ໆ ຖ່າຍຮູບຄູ່ກັນລ່າສຸດເລີຍທຸກຄົນ. ອັນນີ້ເປັນການໂຊນະ ເຄື່ອງບິນກິບເພັນລຸ້ນໃໝ່ຂອງກອງທັບອາກາດໄທ. ໂຄດເທ່ທຸກຄົນ ບອກເລີຍວ່າທັນສະໄໝສຸດໆເລີຍລຸ້ນນີ້. ນີ້ມີທຸງຊາດໄທຕິດຢູ່ດ້ານຫາງຂອງເຄື່ອງບິນລົບນະ ຕິດຢູ່ມຸມເທິງທຸກຄົນ. ກໍເໝືອນກັບອິນຊີບໍ ຫຼືເໝືອນກັບນົກນີ້ແຫຼະທຸກຄົນ. ນີ້ເປັນຮູບສັນຍະລັກຢູ່ຫາງນະ. ດຽວລໍຖ້າເບິ່ງວ່າໂສມໜ້າຕົວຈິງ ຖ້າວ່າມາເຖິງແລ້ວຈະເປັນຍັງໄງກັນບ້າງທຸກຄົນ. ນີ້ເຂົາວ່າກໍຈະເປັນປະມານນີ້ແຫຼະນະ ໃນຄລິບເຂົາບອກວ່າອັນນີ້ເປັນການມາໂຊຢູ່ໃນສະຖານທີ່ແຫ່ງໜຶ່ງຂອງເມືອງໄທລ່າສຸດ. ທຸກຄົນ ຝົນຕົກກໍລອງເຄື່ອນຍ້າຍດູນະ. ນີ້ພໍລວມຕົວກັນທຸກຄົນ ໂອ້ໂຫຍ ທ້ອງຟ້າ ນ່ານຟ້ານີ້ບອກເລີຍວ່າກະຫຶ່ມນະ ກະຫຶ່ມເດືອດ. ນີ້ ເຊິ່ງວ່າຫຼາຍໆຄລິບທີ່ບ່າວພິມຢາກໃຫ້ຄົນໄດ້ເບິ່ງນີ້ກໍເປັນຄລິບທີ່ວ່າມີການຕຽມຄວາມພ້ອມນະທຸກຄົນ ແລ້ວກໍມີການໂຊຜ່ານມາແດ່. ເຊິ່ງວ່າຕອນນີ້ກໍ ໂອ້ໂຫ ຫຼາຍຄົນກໍໃຫ້ຄວາມຫວັງນຳກິບເພັນ ແລ້ວກໍ F-16 ນະ ຂອງເມືອງໄທ ເພາະວ່າຢອດໄຂ່ແຕ່ລະທີນີ້ແບບບໍ່ມີພາດນະ. ເຊິ່ງວ່ານອກຈາກນັ້ນກໍຍັງມີຄລິບແບບການຝຶກຊ້ອມນະ ບ່າວພິມກໍບໍ່ຂໍເອົາມາໃຫ້ເບິ່ງກໍແລ້ວກັນ ແຕ່ວ່າເອົາມາໃຫ້ເບິ່ງແບບຄລິບປະມານນີ້ທຸກຄົນ. ຕົວນີ້ກໍມີການຝຶກຊ້ອມລົງຖະໜົນທາງຫຼວງ ຢູ່ທີ່ຈັງຫວັດໜຶ່ງຂອງປະເທດໄທນະທຸກຄົນ. ບ່າວພິມເຄີຍທຳຄລິບມາແລ້ວ. ນີ້ພໍດູໃກ້ໆ ທຸກຄົນ ບອກເລີຍວ່າ ວ້າວແຮງ ຄວາມຄົມສຽບ ຄວາມແຫຼມຄົມ ພໍຂຶ້ນບິນແລ້ວແຮ່ງເໜືອ. ເຊິ່ງວ່າສຽງຄຳລາມຂອງເຄື່ອງບິນລົບນີ້ກະຫຼາຍຄົນກໍຄົງຈະຮູ້ແລ້ວວ່າ F-16 ແລ້ວກໍກິບເພັນ ເວລາຂຶ້ນສູ່ທ້ອງຟ້າທີໄລນີ້ ຈະເຮັດໃຫ້ອົກສັ່ນຂວັນເສຍກັນນະ ຜູ້ໃດໄດ້ຍິນ. ໂອ້ຍ ທຸກຄົນເຫັນບໍ່? ສວຍມາກ ສວຍຈິງໆ ທຸກຄົນ. ນີ້ ຕໍ່ມາກໍຈະເປັນ F-16 ທຸກຄົນ. ຕົວນີ້ເປັນ F-16 ນະ ຊ່ວງຕົ້ນໆມາຫາເມື່ອກີ້ກໍຈະເປັນກິບເພັນ. F-16 ກໍບໍ່ໄດ້ນ້ອຍໜ້າຢູ່ແລ້ວນະ ບິນໂຊຜາດໂຜນທຸກຄົນ ປ່ອຍຄວັນ. ຖ້າວ່າບ້ານຂອງພິມກໍຈະຮຽກວ່າໄອພົ່ນ ພົ່ນອາຍອອກມາທຸກຄົນ. ນີ້ຄືການໂຊໃຫ້ພີ່ນ້ອງຊາວໄທໄດ້ເຫັນ ແລ້ວກະຫຼາຍຄົນຄົງຈະໄດ້ເຫັນແລ້ວແຫຼະນະວ່າເປັນແບບໃດຍັງໄງກັນບ້າງ. ນີ້ທຸກຄົນ ໂຫດແຮງ ໂຫດສຸດໆ. ສະຫຼັບມາທີ່ກິບເພັນ ວ້າວ ກໍບໍ່ແປກໃຈນະທຸກຄົນວ່າເປັນຫຍັງແບບເຂົາຕ້ອງຢ້ານ ເພາະວ່າມັນເປັນຫຍັງເກາະ ເປັນເຄື່ອງບິນທີ່ວ່າມີຄວາມເລັວເໜືອສຽງໃຊ່ໄໝ? ຖ້າວ່າບໍ່ແນ່ເນາະ ອັນນີ້ກໍບ່າວພິມກໍໃນຖານະທີ່ບ່າວພິມຕິດຕາມຂ່າວໆຢູ່ທີ່ເມືອງໄທ ກໍບໍ່ແນ່ວ່າຈະມີຮອບສອງຫຼືບໍ່ນະ ຕັ້ງແຕ່ນີ້ເປັນຕົ້ນໄປ. ແຕ່ວ່າຄັນຖ້າວ່າມີຫຼືວ່າບໍ່ກໍລໍຖ້າເບິ່ງນະ ຄັນຖ້າວ່າມີກໍອາດຈະໄດ້ເຫັນການຢອດໄຂ່ຮອບສອງ ຄວາມແມ່ນຢຳຂອງທັບຟ້າໄທ. ໂຫດມາກທຸກຄົນ. ນີ້ວ່າສາຍານີ້ບ່າວພິມກໍລືມແລ້ວທຸກຄົນ ອຸດສ່າວ່າທ່ອງມາ ເຂົາວ່າອິນຊີແຫ່ງໂລມັນ ນີ້ກໍນ່ານທະເລໄທ ຫຍັງຈັກຢ່າງນີ້ແຫຼະ ບ່າວພິມກໍລືມນະ ຊື່ສາຍາຂອງເຄື່ອງບິນລົບສອງຢ່າງ ສອງແບບຂອງເມືອງໄທນີ້ທຸກຄົນ. ບິນກັບຫົວ ໂອ້ໂຫ ໂຫດມາກທຸກຄົນ. ບອກເລີຍວ່າທຳໄດ້ຫຼາຍທ່ວງທ່າລີລານະ. ນີ້ກໍ F-16 ທຸກຄົນ F-16 ກໍຖືວ່າໄຟລຸກໄຟລົນກັນເລີຍນະ ດ້ານທ້າຍ ຄວາມເລັວ ເກັ່ງມາກທຸກຄົນ. ໂອ້ໂຫ ພີ່ນ້ອງ ຫຼາຍຄົນກໍຄົງຈະລໍລຸ້ນແຫຼະ ຄັນຖ້າວ່າມັນເກີດຂຶ້ນຈິງອີກຄັ້ງໜຶ່ງນະ ອາດຈະລຸ້ນວ່າຈະຂຶ້ນມາເມື່ອໃດ ລະຫວ່າງ F-16 ແລ້ວກໍກິບເພັນ. ຈັ່ງໃດກໍລໍຖ້າຕິດຕາມນະທຸກຄົນ ແລ້ວກໍໃຫ້ທຸກຄົນມີສະຕິລະວັງຕົວ ພີ່ນ້ອງຊາວໄທຢູ່ໃກ້ໆບໍລິເວນຂອບແນວຊາຍແດນຫຍັງກໍຕາມແຕ່ ໃຫ້ລະມັດລະວັງກັນ. ນີ້ ໂຫດແຮງທຸກຄົນ. ນີ້ພຽງແຄ່ບິນຜ່ານໜ້າບ້ານ ຫຼືວ່າບິນຜ່ານໝູ່ບ້ານ ກໍຄົງຈະເຮັດໃຫ້ຫຼາຍຄົນຕົກອົກຕົກໃຈ. ເພາະວ່າພິມກໍໄປແອບຟັງສຽງມາແລ້ວ ເປັນສຽງຢູ່ໃນຄລິບນີ້ທຸກຄົນ. ໂອ້ໂຫ ສຽງແບບເຂົາໃສ່ອັນອະໄລນະ ຄ້າຍໆເຄື່ອງເກັບສຽງຫັ້ນນະ ຂອງອັນກິບເພັນ ແລ້ວກໍ F-16 ບອກເລີຍວ່າໂຫດແຮງ. ນີ້ທຸກຄົນ ກິບເພັນກໍຈະຄ້າຍໆແບບວ່າດ້ານໃຕ້ຂອງທ້ອງເຄື່ອງບິນກໍຈະເປັນຮູຫຍັງຈັກຢ່າງນີ້ແຫຼະນະທຸກຄົນ ຊ່ອງລະບາຍອາກາດບໍ. ແຕ່ວ່າ F-16 ກໍຈະເປັນອີກຕື່ມແນວໜຶ່ງນີ້ທຸກຄົນ. ໂຫດມາກ ປ່ອຍຄວັນເຍອະມາກຊຸດນີ້. ອັນນີ້ເປັນ F-16 F-16 ນີ້ ປິວ ຫາຍຂຶ້ນໄປເລີຍທຸກຄົນ. ວ້າວ F-16 ນະເນຍ ນີ້ປ່ອຍໃຫ້ດູທຸກຄົນ ໂຊໃຫ້ດູ ໄມ່ກົວ ຈະວ່າໄງ ອົກສັ່ນຂວັນຜະວານະ. ຫຼັງຈາກໂຊເສັດ ເຕັ້ນໂຊກັນຊະໜ່ອຍຢູ່ໃນເຄື່ອງຫ້ອງຄົນຂັບທຸກຄົນ ກັບ F-16 ລຸ້ນນີ້ນະ. ເອີຍ ໜ້າກົວ ໜ້າກົວມາກທຸກຄົນ. ຈັ່ງໃດກໍແລ້ວແຕ່ນະ ຂໍໃຫ້ທຸກຄົນລໍຖ້າຕິດຕາມຕໍ່ໄປກໍແລ້ວກັນ ວ່າຈະມີຫຍັງເກີດຂຶ້ນຫຼືບໍ່ຫຼັງຈາກນີ້. ຫຼັງຈາກທີ່ເມື່ອວານກໍມີທະຫານນາຍໜຶ່ງຂອງເມືອງໄທກໍຢຽບກັບ ລບ ນະ ກໍເຮັດໃຫ້ເສຍຂາກັນໄປ. ຈັ່ງໃດກໍຂໍໃຫ້ຫາຍດີເລັວໆ ແລ້ວກໍຜູ້ທີ່ວ່າໄດ້ຮັບບາດເຈັບກໍຈາກແຮງ ລບ ກໍຂໍໃຫ້ຫາຍດີເລັວວັນເລັວຄືນນະ. ຂໍໃຫ້ທຸກຄົນປອດໄພກໍແລ້ວກັນທຸກຄົນ ແລ້ວກໍພີ່ນ້ອງຊາວໄທຫຼາຍໆຄົນທີ່ວ່າຢູ່ໃກ້ແນວຊາຍແດນ ກໍຂໍໃຫ້ລະມັດລະວັງ ຕື່ນໂຕຢູ່ຕະຫຼອດນະທຸກຄົນ. ຂອບຄຸນຫຼາຍໆທີ່ວ່າຮັບຊົມຄລິບຂອງຄຸນພິມທຸກຄົນ. ດຽວມີຫຍັງໃໝ່ໆ ພິມຈະມາອັບເດດເປັນໄລຍະຄືເກົ່າທຸກຄົນ. ຂໍໃຫ້ທຸກຄົນໂຊກດີເດີ. ຂອບຄຸນຫຼາຍໆ.